ວັນທີ 22 ກຸມພາພັນ 2568 ຕະຫຼາດນັດວັນເສົາ ອຳເພີໂພນທອງ ຈັງຫວັດຮ້ອຍເອັດນະຄັບ. ຍາມມື້ເຊົ້າພີ່ນ້ອງຢາກກິນ ໃຫ້ມານີ້ນະຄັບ ມາເຫັດ. ອັນນີ້ເຫັດຂອນຂາວຈານລະ 50 ບາດ 50 ບາດ. ບໍ່ແມ່ນເອົາມາຂາຍຢູ່ ບໍ່ໄດ້ເອົາມານັ່ງເບິ່ງ. ໂອ້ຍ ຕາໃສ່ກໍໄດ້. ອັນນີ້ປາສົ້ມ ປາສົ້ມຖົງເທົ່າໃດລະແມ່ຄ້າ? 60 ເດີ. ເຫັດຈານລະ 50 ເນາະ. ອັນນີ້ເປັນຍອດຫຍັງກໍ ບັກພ້າວ ຖົງລະ 20 ນີ້ເອົາ. ອັນນີ້ເປັນເຂົ້າຫຼາມ 10 ບາດ ພິກສວນ ບັກເຂືອເທດ. ໂອ້ຍ ຄືມີໝົດແທ້ບາດນີ້ ບັກເຂືອເທດ. ໂອ້ ໝາກອຶນ້ອຍ ປາຄໍ່ ປູນາ ຂາເຈ ເຂືອດ ເຜືອກ ກ້ອຍຟານກໍມີເດີພຸ້ນ ກ້ອຍຟານພຸ້ນ. ອັນເທົ່າໃດແລ້ວກ້ອຍຟານເພິ່ນນັ້ນ? ໂອ້ ກ້ອຍຟານນີ້ 120 ເດີພີ່. ເອົາ ພີ່ນ້ອງໄດ້ກ້ອຍຟານນີ້ມານີ້ 120 120 ກ້ອຍຟານນີ້. ເອົາ ກ້ອຍຟານນີ້ 120. ເອົາ ພວກເມລັດຜັກກໍມີ ເມລັດຜັກອີ່ຕູ່ ກະຫຼ່ຳກະເລິມກໍມີບາດນີ້ ມີໝົດ. ຢາສີຟັນ ຢັນເຮືອລົບ ຢາກໄດ້ໃຫ້ມາຮ້ານຍາຍໄຊ. ຢາສີຟັນ ຢັນເຮືອລົບ. ຢາກເບິ່ງມວຍສະໜຸກສະໜານກໍມີຢູ່ທາງພຸ້ນລະ ມວຍໜຶ້ງເຂົ້າ ມວຍໜຶ້ງເຂົ້າ ປູນາຂາເຈ. ເອົາ ເລືອກເບິ່ງເດີຄັບເດີ. ຂອບຄຸນຫຼາຍໆ ຍາຍໄຊ. ລະວັງບັກຕານຫຼົ່ນເດີ.